ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବ। I Hope ସବେ ନିଜ ନିଜ ଘରେ ସେଫ୍ ଥିବ। ସୋ ଏଖେନ୍ ଆମେ ଆସଲୁ ରୁମ୍ କେ ଆଉ ଟିକେ ନେ ଫ୍ରେଶ ହେଇଗଲୁ ନ। ଆଉ ଏଖେନ୍ ପୁରା ଚେଞ୍ଜ କରି ପକାଲୁ ନା ଆମର କୁର୍ତ୍ତା ପ୍ୟାଣ୍ଟ। ଏଖେନ୍ ଯିମୁ ଆମେ ସମୁଦ୍ର ଗାଧି। ତ ଆଜ୍ ହଉଛେ ଆମର ମାନେ ପୁରୀର ବ୍ଲଗ 2। ଝାରସୁଗୁଡ଼ା, ଝାରସୁଗୁଡ଼ା ମାନେ ଜର୍ଣ୍ଣି ଭିଡିଓଟା ଗୁଟେ ବନାଲେ ନା ଏଖେନ୍। ଏଟା 2 ହେ, ପାର୍ଟ 2 ହେ ଯେ ଡେ 1, ପାର୍ଟ 2 ପାର୍ଟ 2, ବାକି ଡେ 1 ହେ। ସୋ ଚଲୋ, ବହୁତ ସାରା ମସ୍ତି ମଜାକ କରବାର ଅଛେ। ଡୁବି ଗଲେ ଡୁବି ଯିମୁ, ବ୍ଲଗ ବାକି ଛାଡ଼ମୁ, ଯିଏ ହେଲେ ଏଡିଟ କରବା। ତ ବନେ ରହିଏ ବ୍ଲଗ ରେ। ସୋ ଆମେ ଏଇଟା ବାହାରି ଗଲୁ ଏଖେନ୍ ସମୁଦ୍ର। ମୋର ଆଉଟଫିଟ୍ କିଛି ଏନ୍ତା ଅଛି, ନର୍ମାଲ ଟପ୍ ଗୁଟେ ଆଉ ପ୍ୟାଣ୍ଟ ଗୁଟେ। ତ ବହୁତ ଏକ୍ସାଇଟେଡ୍ ଲାଗୁଛେ, କେନ୍ତା କାଣା ହେବା ଯେ। ସୋ ଯାଉଁ, ବହୁତ ସାରା ଏନ୍ଜୟ କର୍ମା ଆଉ ତୁମକେ ବି ଦେଖାବି ଆମେ କାଣା କାଣା କଲୁ ତା। ତ ବସ୍ ଥି ଆସୁଛନ୍। ଆଉ ଏଖେନ୍ ଦେଖ, ହେତେ ଖୁନୁ ଖରା ନି ଦଉଥିଲା, ବଟ୍ ଏଖେନ୍ ଆମେ ଗାଧି ଯାଉଛୁଁ ବେଲେ ବି, ଗାଧି ଯାଉଛୁଁ ବେଲେ ହିଁ ଖରା ଦଉଛେ, ବଟ୍ ଓକେ, ଗାଧଲା ବେଲେ ଖରା ଦେଲେ ଚଲସି। ମୁଇଁ ପାନି ବୋତଲ ଗୁଟେ ଧରିଛେଁ, ଥକି ଗଲେ ପିଇମୁ କହିକି। ଆଉ ବହୁତ ହି ପାଖେ ଅଛେ ବିଚ୍ ଟା, ତ ଚଲୋ ଯାଉ। ବହୁତ ଖୁଶ। ଏଟା ଆମେ ବାହାରିଛୁ, ଏଟା ବାବୁ ସିଂ ଅଛନ୍, ଆଦିତ୍ୟ ଜିଜୁ, ଧରିତ୍ରୀ, ବାବୁ। ବାବୁ ତ କେତନି କେତେ ଖୁଶ ନି କହନ। ତ ଏଖେନ୍ ଖରା ରଡ଼ି ସେ ଧୁମ୍ ଗାଧମୁ। ଏଖେନ୍ ଦେଖି ପକେଇଥ ଚେହେରା, ଆଉ ଚେହେରା ଦେଖ, ବିଫୋର ଆଫ୍ଟର କା ତୁମେ ଦେଖବ, ହେଲା। ତ ଦୁଇ କଦମ ଚାଲିଦେଲେ ମୋର୍ ନୁ ମାନେ ସମୁଦ୍ର ଅଛେ, ଦେଖି ପାରୁଥିବ। ଓହୋ, ଇତନି ଖୁସି। ଆଉ ବହୁତ ଜୋର ଜୋର ପବନ ବି ଦଉଛେ, ତ ମୁଇଁ ମରି ମୁରା ଯିବି କି କେନ୍? ଆଉ ବହୁତ ଜୋର ସେ ବି କାଁ କହେସନ୍ ଯେ ପବନ ଦଉଛେ, ତ ମୋର୍ ଆୱାଜ ଶୁନଉଥିବା କି ନି ଯେ କିଏ ଦେଖିବେ, ବଟ୍ ଦେଖମା, ଯଦି ନି ଶୁନୁଥିବା ବେଲେ ଭଏସ ଓଭର କରବି, ନି ତ କାଁ କହେସନ୍ ଯେ ଦେଖବି। ତ ଆଦେ ଫାଇନାଲି ପାନି ଏତେ ଆଦେ ଲହଡ଼ା ଆସୁଛେ, ମତେ ଡର ଲାଗଲାନ। ବାକି ହେଲେ ବି ଯିବି। ଏତେ ଧୁକା ଦଉଛେ ଯେ କାହିଁ କହେବି। ସୋ ପହଞ୍ଚି ଗଲୁ ଆମେ ସମୁଦ୍ର କିନାରା। ବାକି ଏତେ ଧୁକା ଆଉ ଏତେ ବଡ଼ ବଡ଼ ଲହରୀ ମାରୁଛେ ଯେ କି ଡର ଲାଗିଗଲା। ଏତେ ଗାଧବୁ କି ରେ ବାବୁ ସିଂ? ଆଉ ବହୁତ ହି ପାଖେ ଗାଧବୁ, କାଏଁ କି ବହୁତ ବଡ଼ ବଡ଼ ଲହଡ଼ା ଆସୁଛେ। ସୋ ଚલો ଏନ୍ଜୟ କର୍ମା। ବାବୁ ଆଉ ଧରିତ୍ରୀ ଚେୟାର ରେ ବସବେ ଏଣ୍ଡ ଆମେ ଗାଧା ବୁଡ଼ା କରମୁ। 1 ଆୱାର ରେ 50 ଟଙ୍କା ପଡ଼େ। ତ ମୁଇଁ ଇନା ପହଲା ଏଖେନ୍ କାଣା ଇଟା ଛେନା ଖାଉଛେଁ, ଦେନ୍ ଗାଧା ରସଗୋଲା ଆମର, ଏଣ୍ଡ ଅଫ୍ ଡିସ୍କସନ୍। ତାହେଲେ ତ ମତେ ଟିକେ ଦେଖାଅ, ମୁଇଁ ରସଗୋଲା ଟିକେ ଟେଷ୍ଟ କରେ। ବାବୁ! ଆରେ ଯାଉଛେଁ, ଟିକେ ଖାଲି କରିଦେବି କହିଲି। ରହ ବୋ, ଭିଡିଓ କରି ଯାଇଛେଁ। ମାନେ ଯିବା ଲାଗି କେନ୍ତା ଅଛେ, ଛୋଟଟା ଅଛେ, ଜାନି ନି ପାରବା। ଆଉ ଗାଧେଇକିରି ଆଇଛେ ମେନ୍ କଥା, ଆଉ ଜର୍ ଆଇଲେ ମୁର୍ଜ ପିଟବା। ଦେଖଲୁ, ସବେ ପଲେଇ ଆଉଛ, ଆଉ ନି ଗାଧୁ। କେତେବେଲେ? ଆଉ ଯିବି, ଆଉ ଯିବି ହଉଛେ। ଚଟ୍ ଚଟ୍ ତପୁଛେ, ହେଲେ ବି ପଲେଇ ଯାଉଛେ ରେ ସେ। ହ୍ୟାଲୋ। ବେଲେ କେତେ ତାର ଗାଧବାର ମନ। ପଇସା ଦେଇଥିଲୁ ନା? ତମେ ତ। ଆଉ ନି ଯାଅ, ଆଉ ନି ଯାଅ। ଏ ବା, କେନେ? ଏଖେନ୍ କାନ୍ଦଲା। ଆଉ କାଁ ତ? ଯିବା। ଯିମା, ଭିଜିବା, ଜାଣା ବି ଏଡ଼କିଟା ଅଛି। ଆଉ ବହୁତ ବେଳୁ ଗାଧି ଗୁଧା। ୱାଟରପ୍ରୁଫ ଆଏ। ତ ଆମର ସୁଧୀର କହୁଛେ ବୁଡ଼ି ନାଇଁ ଗଲେ ଜାନ। ଏକା ପଳେଇ ତ ଆସେ। ଏ ମା, ପଳେଇ ତ ଆସେ, ମୁଇଁ ଭାଗସି। ତ ଏଖନ ମୁଇଁ ମୋବାଇଲ ମଢ଼େଇ ଦେବି ଯାଉଛେ। ଆଉ ଆମର ଇ ବଦମାସକେ ଦେଖ, ଗାଧି ବୁଡ଼ି କିନା କେନ୍ତା ହେଇଗଲା ନା, ଫିର ଭି ସେ ଗାଧବି ଗାଧବି କହୁଛେ, ବହୁତ ବଦମାସି କରୁଛେ। ଆଉ ମୁଇଁ ଯାଉଛେ ମୋବାଇଲକେ ରଖବି, ଟିକେ ଏନ୍ଜୟ କରବି, ଦେନ୍ ପଲାମୁ ଆମେ। ଲଞ୍ଚ ବି ନିହା କରୁ, ଲଞ୍ଚ କରବାର ଅଛି। ତାର ବଦମାସି ଦେଖ। କାଁ ହେଲା ଗୋ? କାଁ ହେଲା? ଏତେ ବଦମାସ, ଖାଲି ବଦମାସ। ତ ପୁରା ସାଦା ଖାଦ୍ୟ ଆଏ, ମନ୍ଦିର ନିହା ଯାଉନା ବେଲେ ହେଥିଲାଗି ସାଦା ଖାନା ଖାଉଛୁ। ମନ୍ଦିର ଯାଉଛୁଁ। ଇଭିନିଂ କେତେ ଅନ୍ ବେଲ୍ ବୁଡ଼ି ଗଲାନ। ଆଉ ଏଖେନ୍ ଆମେ ମନ୍ଦିର ଯାଉଛୁ। ତ ଆମେ ପଲେଇ ଆସିଲୁ। ସୋ ଏଣ୍ଟ୍ରି କଲା ବେଲେ ଦେଖଲୁ ଗୁଟେ ବହୁତ ହି ବଢ଼ିଆ ଜିନିଷ୍ ଇଟା। ଇଟା କାଣା ହଉଛେ କି ଇଟା ଯେନ୍ ରଥଯାତ୍ରା ହେସି କିନି, ହେଥିର୍ ଲାଗି ପ୍ରିପାରେସନ୍ କରୁଛନ୍, ରଥ ବନଉଛନ୍। ତ ବହୁତ ମେହନତ ଲାଗ୍ସି, ଦେଖ ଗହଦି ଯାଉଛେ ଲୋକମାନକେ ଆଉ ବନଉଛନ୍। ତ ଫାଇନାଲି ଭଗବାନର ମନ୍ଦିର ପାଖକେ ଆମେ ପହଞ୍ଚି ଗଲୁ। ଆଉ ଭିତରେ ତ ଭିଡ଼ିଓ ନି ବନେଇ, କାଁଜେ କି ଭିତରେ ଏଲାଉ ନି ଥାଏ। ତ ଆମେ ଇ ଜାଗାଥି ଦେଖ, ଇନେ ବେଗ୍ ଆଉ ଫୋନ୍ ଓନ୍ ରଖବାର୍ ସିଷ୍ଟମ୍ ଅଛେ କହ, ରଖିପାରବ ସେଫଲି ଏ, ସବୁ ଜିନିଷ୍ କରସନ୍। ତ ଇନେ ମୁଇଁ ଆଉ ବାବୁ ବସିଛୁଁ, ଆଉ ଭିତରେ ସେ ଫୋନ୍ ଓନ୍ ଦବାର୍ ବାଲା କେନ୍ତା କାଣା ଏ ପଚରା ପୁଚରି କରୁଥିଲେ। ତ ଇଟା ସେ ବେଗ୍ ଏ, ଏନ୍ତା ବେଗ୍ ଥି ରଖସନ୍ ସବୁ ଜିନିଷ୍, ଫୋନ୍ ଓନ୍ ଆଉ ଚପଲ। ତ ଏନେ ଭିତର ଇଟା ଆମେ ବାହାରି ଯାଇଥିଲୁ ଏଖେନ୍ ମନ୍ଦିରନୁ ଦର୍ଶନ କରିକିରା। ଭିତରେ ଏତେ ଗରମ ଲାଗଲା ଯେ ନି କହ। ବାକି ଭଗବାନକେ ଦେଖିଲେ ଜନା ନି ପଡ଼େ ଗରମ ଗହଦା କିଛି ଥିର୍। ତ ଏଖେନ୍ ଆମର୍ ଦର୍ଶନ ସରଲା, ଆମେ ପୁରା ନି କହ ମନ୍ଦିରରେ ପୁରା ଭଗବାନକେ ବହୁତ ପାଖୁ ଦେଖିଲୁ, ଖୁସି ଲାଗଲା। ଦିଆ ବି ଜଲାଲୁ, ଆଲତି ବି ନେଲୁ। ଆଉ ଏଟା ଆମର୍ ପାର୍ଟି ବାଲା ସଭେ। ଆଉ ଯେନ୍ତା କି ମୋବାଇଲ ୟା ଫୋନ ଏଲାଉ ନି ନ ଭିତରେ, ନି ଥେଇ ବେଲେ ଇନେ ଛାଡ଼ିକି ଯାଇଥିଲୁ। ଏଖେନ୍ ମୋର୍ ଜିଜୁ ଆଉ ଆନଲେ, ତ ଏଖେନ୍ ଟିକେ କାଣା ଗୋଟେ ଖାଇମୁ, ବହୁତ ଜୋର ଭୋକ ଲାଗୁଛେ। ଆଉ ଖାଇ ଖୁଆ ସାରମୁ ଆଉ ବିଚ୍ ଆଡ଼େ ଯିମୁ ଲେଖେ ଲାଗୁଛେ, ବଟ୍ ଥକା ଲାଗୁଛେ, ଯିମୁ କି ନି ଯିମୁ କନଫର୍ମ ନି ନ, ବଟ୍ ଗଲେ ହେତା। ଆଉ ମୋ ବେଟାର ଦେଖେଇ ଦେ ବେଟା, ଦେଖେଇ ଦେ, ଜନ୍ତାକୁ କାଣା ପିନ୍ଧିଛେ ଯେ, ହାୟ ଗୋ, ମୋ ବେଟି ବଲା ପିନ୍ଧିଛନ୍। ତ ମୋର୍ ବେଟା ବଲା ପିନ୍ଧି ଲାଇଟ୍ ଟିକେ ଲାଗା। ଲାଇଟ୍ ଟିକେ ଲାଗା। ଆକ୍ଚୁଆଲି ଏଇଟା ସକାଳୁ କିଛି ନାଇଁ ଖାଏ, ପୁରୀର ଗୁପଚୁପ୍ ନାଇଁ ଖାଏ, କେନ୍ତା ଲାଗୁଛି? 10 ଟଙ୍କାର ଛଅଟା। ଇ ହଳଦିଆଟା କେନ୍ତା? ପର୍ପଲଟା ଠିକ୍ ଲାଗୁଛେ ନା? ହଁ। ହେଁ? ହଁ। ଗ୍ରୀନଟା ହେଲେ ଭଲ୍ ଲାଗୁଛେ। ଗ୍ରୀନଟା ଭଲ୍ ଲାଗୁଛେ। ହଁ। ସୋ, ଏଖେନ୍ ଇନେ ଟିକେ ସପିଂ କରଲୁ। ମୋର୍ ବେଟି ଛୁଆ ଲାଗି ଦୁଇଟା ଡ୍ରେସ୍ ଘିନଲି, ଆଉ ବାବୁ ଲାଗି ବି ଗୁଟେ ଟି-ସାର୍ଟଟେ ଘିନଲି। ଆ ଦେ। ଏଇ ତ ପୁରା ନି କହନ ବହୁତ ଇଏ ହେଇଛେ। ତ ଏତ୍କି ଥକା ଲାଗୁଛେ ଯେ ନି କହ, ଖାଲି ଲାଗୁଛେ ଯେ କିନି ମାନେ କେନ୍ତା ରୁମକେ ଯିତିଆ ଶୁଇତି ଆଉ ଟିକେ ଗୋଡ଼ ଟିକେ କିଏ ରଗଡ଼ି ଦେତା, ଏନ୍ତା ଭାବୁଛେଁ। ତ ଏରେ ଟିକେ ଆଗଦି ଯିମୁ, ଫଟୋ ମାନେ ଟିକେ କ୍ଲିକ୍ କରାମୁ, ଦେନ୍ ଡାଇରେକ୍ଟ ରୁମ୍, ଖାନା ପିନା କରିକି ଶୁଇବାର ଅଛେ। କାଲ୍ ଦିନଟା ବହୁତ ବିଜି ସିଡ୍ୟୁଲ୍ ଅଛେ, କାଏଁ କି କାଲ୍ ବହୁତ ଜାଗା ଏକ୍ସପ୍ଲୋର କରବାର ଅଛେ। ସୋ କାଲିର ଭିଡ଼ିଓ ତ ଆଉ ବଢ଼ିଆ ଲାଗ୍ବା। ତ ଇ ଭିଡ଼ିଓକେ ଏଖେନ୍ ଏଣ୍ଡ ନି କରେ, ରୁମକେ ଯିବି, କାଁ କାଣା ଖାନା ପିନା କଲୁ ସବୁ ଦେଖାବି, ଦେନ୍ ଏଣ୍ଡ କରବି। ତ ଯୋଉ ପହଲା नमस्कार। आप 50 किलो हैं, 50 किलो हैं, 50 किलो हैं। आप गरीबों का साथ देते हैं और प्यार में झुक जाते हैं। नमस्कार। 1 କିଲୋ ହବ, ଅଲଗା 2 କିଲୋ ହବ, 3 କିଲୋ ହବ, 5 କିଲୋ ହବ। ଭିତରକୁ ଆଗକୁ ଆସ, ଆମେ ସିଧା ଯିବ। 61 ଅଛି, 60 ଧର। नमस्कार। आप 61 किलो हैं, 61 किलो हैं, 61 किलो हैं। आपके परिवार तथा दोस्तों का समाचार मिलने वाला है। नमस्कार। ତ ଏଇଟା ଆମେ ଆମର ଇଲେକ୍ଟ୍ରିକ ଗାଡ଼ି ଯିବା। ସେତ୍କି ନଥିଲା, ହଁ, ବେଶୀ କିଛି ନି ଥାଇ। ମନ୍ଦିର ଗଲୁ, ଗାଧନୁ, ଏଟା ସେଟା। କାଇଲ୍ ବି ବହୁତ ସାରା ଜାଗା ଯିମୁ, ବହୁତ ଜିନିଷ ଦେଖାବି, ଏକ୍ସପ୍ଲୋର ମୁଇଁ କରବି, ତମକେ ଦେଖାବି। ସୋ, ଏତ୍କି ଦୂର ଭିଡ଼ିଓ ଦେଖଲା ନା ବେଲେ ଲାଇକ୍ କର, ଯେ ଯେ ମୋର୍ ଚ୍ୟାନେଲକେ ନୂଆ କରି ଅଛେ ସବସ୍କ୍ରାଇବ କର। ଆଇ ତାକେ ଦେଖ, ପେମ୍ପର୍ସ। ଏ ପେମ୍ପସିଆ, ବହୁତ ବଦମାସି କରୁଛୁ ନା ତୁଇ? ବହୁତ ବଦମାସି। ତ ମୋର୍ ବେଟା ବହୁତ ବଦମାସ କରୁଛେ, ତ ମୁଇଁ ଗୁଟେ ରୁଟି ବି ଖାଇ ନି ପାରବା, ଜଲଦି ଖାଏସି, ଦେନ୍ ଶୁଇବି। ତ ଲଭ୍ you all, Tata.